ཀ་ས་ཇུ། ཏེ་ནེ་ཡང་ཏེ་ནེ་དག་ས་ང་དང་ནང་པའི་ཆོས་སྐུལ་ཚོགས་པའི་ནང་ང་ཏེ་ནེ་ད་དེ་ཡག་ནེ་ཕར་ལ་ང་དང་སྒྲོལ་མ་སྐྱབས་བདུན་མ་ཞུ་ཨིན། ཏེ་ནེ་ཡོངས་ཏེ་ཨིན། ད་སྐྱོད་པ་སང་དེ་རིང་ཏེ་ནེ་སྒྲོལ་མ་སྐྱབས་བདུན་མའི་ཚིགས་བཅད་ཤོ་ལོ་ཀ་ཐ་མ་བོ་ཨིན་ཡ་ད་ལེ། ཀ་ས་ཇུ། ཏེ་ནེ་ཐ་མ་བོ་ང་དང་ཅི་ནོག་ཟེར་ད་མཇུག་བསྡུ་བ་ཡ་དོན་བསྡུ་བ། ཏེ་ནེ་ཚིགས་བཅད་པོ་ཏེ་བོ་ནོག་ཞུ། སྤྲོས་བྲལ་ནམ་མཁའི་མཚན་ཉིད་ཅན། ཐམས་ཅད་དེ་དང་དབྱེར་མེད་ཀྱིས། ད་དུང་བློ་དམན་གང་ཟག་ལ། ཡུམ་རྫོགས་སངས་རྒྱས་ཀྱིས་བསྐྱབ་ཏུ་གསོལ་ཞུ་ཁན་བོ་ལེ། ད་འི་ཟུག་ག་ཨིན་ན་ཏེ་ནེ་ང་དང་ཏེ་མགོ་དོན་ཙོགས་པོ་ཏེ་ནེ་ཚུལ་གསུམ་མེ་ཏེ་ནེ་ཞུ་ཚུལ་ཅིག་ནེ་ཞུ་ན་ཏེ་ནེ་ང་དང་ཅིག་ཅིག་ཨིན་ནོག་ལེ། གཉིས་སུ་སྣང་བའི་དངོས་པོ་རྣམས་ཆོས་ཅན། ཏེ་ནེ་སྐྱེ་སོགས་སྤྲོས་པ་ཐམས་ཅད་དང་བྲལ་བ་ཨིན་ཏེ། ཏེ་ནེ་ང་དང་རྟེན་འབྲེལ་ཨིན་པའི་ཕྱིར་མོལ་ཏེ་ད་ལེ། ཧ་ལེ་ད་ཏེ་ང་དང་མཇུག་ག་ཨིན་ན་འི་ཀ་ང་དང་ལྡེ་མོ་ཅོས་ཏེ་ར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 ེ་ཞུ་ན། དཔེར་ན་ང་དང་འདུས་མ་བྱས་ཀྱི་ནམ་མཁའ་ཞུ་ནོག་པ་ལེ། འདུས་མ་བྱས་ཀྱི་ནམ་མཁའི་ཏེ་ནེ་དབྱིབས་དང་གཟུགས་ནང་བཞིན་ཨིན་ནོག་མོལ་ཏེ་ནོག། སྐྱོད་ཚར་ལེ། ཏེ་ནེ་ཡང་ང་དང་ཏེ་ན་ཙོགས་ལ་བློ་གྲོས་རྒྱ་མཚོ་ཞུས་པའི་མདོ་ཞུས་པ་ཞུ་ཁན་པའི་ནང་ཏེ་ནེ་ཡང་གང་རྣམས་རྟེན་ཅིང་འབྲེལ་བར་འབྱུང་། དེ་རྣམས་རང་བཞིན་བྱུང་མཛད་མེད་མོལ་ཏེ་ད་ཅི་ནང་ང་དང་སྐྱེ་འགག་གི་དོན་དག་ཏེ་ནེ་རྐྱེན་ལ་རྒྱུ་རྐྱེན་ལ་མ་ལྟོས་པར་འབྱུང་བ་ཞུ་ཁན། ཏེ་ནེ་ད་ཏེ་ཟུག་ག་ཏེ་ནེ་ཞུ་ཅེས་མང་པོ་ཀྱག། ད་ཨིན་ན་ཡང་ང་དང་ད་ཏེ་ཅི་ཞུས་ཏེ་ཀྱག་ཟེར་ན་དཔེར་ན་སྤྲོས་བྲལ་དང་ཏེ་ནེ་ནམ་མཁའི་མཚན་ཉིད་ཞུ་ཁན་བོ་འོ་ད་ང་དང་གོ་མ་སྤྲོས་པ་ཞུ་ཁན་བོ་ཅི་ནོག་ཟེར་ན་སྤྲོས་པ་ཞུ་ཁན་བོ་ང་དང་སྤྲོས་ཟེར་ཁན་བོ་ང་དང་གཉིས་འཛིན་གྱི་རྣམ་རྟོག་ག་ཞུ་ནོག་པ་ལེ། གཉིས་འཛིན་གྱི་རྣམ་རྟོག་ཧ་ལ་ལེ། མདང་ནེ་ང་དང་ཞུས་གཉིས་སུ་འཛིན་པ་འཛིན་པ་ང་དང་གཉིས་འཛིན་ཟེར་ན་གཟུང་བ་དང་འཛིན་པ་ཞུ་ཁན་ཧ་ལ་ལེ། ཏེ་ནེ་ང་དང་སྤྲོས་བྲལ་ཟེར་ཁན་བོ་སྤྲོས་པ་སྤྲོས་ཞུ་ཁན་ནི་དོན་དག་པོ་རང་ནོག་ཧ་ལ། ཏེ་ནེ་ང་དང་སྣང་ཚུལ་ཧ་ལ་སྣ་མིན་སྣ་ཚོགས་ཤིག་ཡོད་ནོག་སྣང་ཚུལ། ཏེ་ནེ་ང་དང་འོ་ཏེ་བོ་མོལ་ཏེ་ནོག་ད་ལེ། ཧ་ལ། ཏེ་བོ་མོལ་ཏེ་ནོག། ཏེ་ན་ང་དང་གཉིས་འཛིན་གྱི་རྣམ་རྟོག་ཧ་ལ། ཏེ་ནེ་ཡང་ང་དང་སྣང་ཚུལ་སྣ་ཚོགས་པོ་བྲལ་ཆ་ཅེས་ལེ། ད་མེད་ཁན་ཆ་ཅེས་ནོག་པ་སྤྲོས་བྲལ། བྲལ་ཟེར་ན་ཏེ་ནེ་ང་དང་རྟོག་པ་ཐམས་ཅད་དང་བྲལ་བ་ཟེར་ཏེ། ཏེ་ནེ་གཉིས་སུ་འཛིན་པ་མེད་ཁན་ཆ་ཅེས། ཏེ་ནེ་སྣང་བ་དང་སྟོང་པ་དབྱེར་ཧ་ལ་སྣང་སྟོང་གཉིས་ཀ། ཏེ་ནེ་ང་དང་དབྱེར་མེད། ཏེ་ནེ་སྐྱེ་འགག་ཏེ་ནེ་སྐྱེ་བ་དང་འགག་པ། སྐྱེ་འགག་སུ་འགྱུར་ཁན་མེད་ཁན་བོ་ཏེ་ནེ་སྤྲོས་བྲལ་ཞུས་ཏེ་ཏེ་ཟུག་ག་ང་དང་གསུངས་ཀྱག་ཧ་ལ་ལེ། ད་ཏེ་བས་ན་ང་དང་འི་ཟུག་ག་ཞུ་ན་ང་དང་མཐའ་བཞི། མཐའ་བཞི་ཟེར་ན་ཐ་མ་བཞི་སྤང་དགོས་ཟེར་ཀྱག་པ་མཐའ་བཞི་ཧ་ལ། ད་ཏེ་ཅི་འདྲ་ཟེར་པ་ཡོད་པའི་མཐའ་ཞུ་ཁན། མེད་པའི་མཐའ་ཞུ་ཁན། ཏེ་ནེ་གཉིས་ཀ་ཨིན་ཁན་ནི་མཐའ་ཞིག། ཏེ་ནེ་གཉིས་ཀ་མེན་ཁན་ནི་མཐའ་ཞིག་མོལ་ཏེ་ཐ་མ་ཧ་ལ། དཔེར་ན་ཟེར་ནོག་ང་དང་ཏེ་ནེ་ཡོད་པའི་ཐ་མ་ང་དང་སད་པགས་ཤིག་ཡོད་ཅེས་མེད་ན་སད་པགས། དཔེར་ན་དངོས་པོའི་རང་བཞིན་ཡོད་པའི་ལྟ་བ་ཞིག་ཧ་ལ་ལེ། དངོས་པོའི་རང་བཞིན་ལ་ཡོད་པའི་ལྟ་བ་ཞིག་ང་དང་ལྟ་བ་ཟེར་ན་བསམ་ཚུལ་ཙོགས་ཤིག་ཡོད་ཀྱག། ཏེ་ནེ་ཆ་ཤས་སང་ཆ་ཤས་ཟེར་ནོག་ད་ང་དང་ད་འི་ཟུག་ཨིང་ལིཤ་ན་པཱར་ཊས་ཡོད་ཅེས་མེད་ན་ཆ་ཤས། ཁོའི་ཏེ་ནེ་ང་དང་ཞུ་ན་ཚ་ལུ་ཚ་ལུ་ཙོགས། ཆ་ཤས་དང་ཏེ་ནེ་ང་དང་ཆ་ཤས་ཙོགས་དང་བཅས་པ་ཡོད་ཚུལ་ཞིག། ཏེ་ནེ་རང་གི་ཏེ་ནེ་ང་ལེ་རང་རིག་གི་ཏེ་ནེ་གྲུབ་པར་འདོད་པ་ཟེར་ཙོགས། འོ་ད་འོ་ཏེ་ཚང་མ་ང་དང་ཡོད་པའི་མཐའ་ནོག། ད་མེད་པའི་མཐའ་བོ་ང་དང་ཅི་ནོག་ཟེར་ན། ན་སད་པགས་ཤིག་ནོག་ལེ། སྔན་མ་བོ་ང་དང་སད་པགས་ཤིག་ཨིན་པ་ད་མཇུག་མ་བོ་ན་སད་པགས་ཤ་ལ་ལེ། ཀ་བོ་ཏེ་ནེ་དངོས་པོ་ཅ་ལག་ཀུན་ཅུང་ཟད་ཀྱང་མེད་པར་ལྟ་བ་ཞིག་ཨིན་ནོག། ཙ་པིག་ཤིག་ཡང་མེད་ཁན་ལྟ་བ། ཏེ་བོ་ང་དང་ཏེ་ནེ་ད་ཡུ་ང་དང་ཆད་ལྟ་དང་ཏེ་ནེ་འདྲ་བའི་ང་དང་སྟོང་ལྟ་ཞིག་ཨིན་ནོག། ཏེ་ནེ་སྟོང་པའི་ལྟ་བ་ཞིག། ཏེ་ནེ་གཉིས་པ་བོ་ང་དང་ད་གསུམ་པ་བོ་ང་དང་ཅི་ཟེར་ནོག་ཟེར་ན། གཉིས་ཀ་མ་ཡིན་པ། སྐྱོད་ཚ་ལེ། ཨུ་བྷ་ཡ་པགས་ཟེར་ཏེ་ང་དང་ཨུ་བྷ་ཡ་པགས། ཏེ་བོ་ང་དང་ཡོད་པ་དང་མེད་པ་གཉིས་ཀ་ཏེ་ནེ་ཨིན་ཁན་ཅིག་ཏེ་ནེ་ང་དང་ཨིན་ཁན་ནི་ལྟ་བ་ཞིག། ཏེ་ནེ་ཁ་ཅིག་ང་ཏང་ཏེ་ཟུག་ནོག་ཆ་ཤས་ཁ་ཅིག་ཡོད་ཁ་ཅིག་མེད་པར་ཏེ་ཟུག་ང་ཏང་རྟགས་མཁན་ཅིག་ཧ་ལ་ལེ། ཁ་ཅིག་ཡོད་ཁ་ཅིག་མེད་པར་ཡོད་ཟུག་རྟགས་མཁན་ཙོགས་ཤིག། ད་ཅིག་ཅིག་ཟེར་ནོག་ལེ། ཏེ་བོ་མ་ནོག་ལེ། ཁ་ཤས་ཅིག་ཡོད་ཧ་ལ་ལེ། ཁ་ཤས་ཅིག་མེད་པར་ལྡོག་པ། ཏེ་ནེ་གཉིས་ཀ་མེན་པའི་མཐའ་ཞིག་ཨིན་ཀྱག་ད་ལེ། གཉིས་ཀ་མེན་ཁན་ནི་མཐའ། སྐད་ཆ་སྐྱོད་ཚ་ལེ། ཀ་བོ་ཏེ་ནེ་ང་ཏང་ནའི་བོ་བ་ཡ་པཀྵ་ཟེར་ཏེ། ཀ་བོ་ཏེ་ནེ་ཡོད་པ་ཡང་མེན་ཀྱག། ཡོད་ཁན་ཧ་ལ་ཏེ་ནེ་མེད་པ་ཡང་མེན་ཁན་ནི་ཙོགས་སེ་ཏེ་ནེ་ལྟ་བ་ཞིག་ཨིན་ནོག་ད་ལེ། ད་ང་ཏང་ཅི་ཀྱག་ཟེར་ན་འོ་ད་འི་ཏེ་ཚང་མ་ཏེ་ནེ་ང་ཏང་ཅི་ཟེར་ནོག། ཏེ་ནེ་ང་ད་འོ་འི་གུན་ཏེ་ནེ་ང་ཏང་ཅི་ཟེར་ནོག། སྤྲོས་བྲལ་ཏེ་ནེ་ནམ་མཁའ་ཧ་ལ་ད་སྤྲོས་པ་ཡོད་ནོག་ལེ། ང་ཏང་སྤྲོས་པའི་མཐའ། ཏེ་ནེ་ནམ་མཁའ་ཞུ་ཁན་བོ་ནོག་ད་ལེ་ནམ་མཁའ། ཏེ་ནེ་ནམ་མཁའི་མཚན་ཉིད། ག་ཟུག་ཤིག་ཡོད་ཀྱག་ཟེར་ན་ནམ་མཁའི་ཁྱད་ཆོས། དཔེར་ན་ང་ཏང་ཐོགས་རེག་བཀག་པའི་ཆ་ཟེར་ནོག་ལེ། ཐོགས་པ་དང་རེག་པ། ཐུག་ཅེས་དང་ཏེ་ནེ་ང་ཏང་འི་ཟུག་ག་ང་ཏང་ཏེ་བོ་ཞིག་ག་ཐུག་ཆ་ཅེས་རེག་ཆ་ཅེས་ཟེར། ཏེ་བོ་ཏེ་ནེ་ནམ་མཁའ་ཟེར་ནོག། ད་མེད་པ་ཧ་ལ་ལེ། པ་ཏེ་ནེ་བར་སྣང་མེད་པ། ཐོགས་པ་མེད་པ་ང་ཏང་ཐོགས་ཤེས་མེད་ཁན། ཏེ་ནེ་ཁྱབ་བརྡལ་ཆེན་པོ་ཟེར་ནོག་པ། ཕྱོགས་དང་རིས་ཀ་རུང་ས་ཏེ་ནེ་ང་ཏང་འི་ཀ་ནེ་ཚར་དུག་ཨ་ནེ་ཚར་དུག་ཟེར་ཅེས་མེད་པ། མེད་ཁན་ཧ་ལ་ལེ། ཏེ་ནེ་གཡོ་བ་མེད་པ་ཟེར་ནོག་མ་ནེ་མི་འགྱུར་བ་ཧ་ལ་ལེ། ཏེ་ནེ་ང་ཏང་དཀར་པོ་དང་ནག་པོ་སོགས་ཏེ་ནེ་ང་ཏང་མདོག་མ་ནེ་ཡོང་བ་མེད་ཀྱག། འོ་ན་ནང་བཞིན་ཏེ་ནེ་ང་ཏང་སེམས་ཀྱི་རང་བཞིན་ནམ་མཁའ་ཙོགས་ལ་དག་པ་མོལ་ཏེ་ནོག་ད་ལེ། སེམས་ཀྱི་ང་ཏི་རང་བཞིན་བོ་འོ་ཏེ་བོ་ནམ་མཁའ་ཙོགས་ལ་དག་པ་ཡོད་ཀྱག། ང་ཏང་རྟོག་པའི་སྤྲིན་བཏགས་དང་ཀ་ནེ་སྤྲིན་ན་ལ་རྟོག་པའི་སྤྲིན་མང་པོ་ཞིག་གིས་བསྒྲིབས་ཀྱག་པ། བསྒྲིབས་ཀྱང་ཏེ་ནེ་ཁོའི་ངོ་བོ་ནམ་མཁའི་ངོ་བོ་བོ་ཏེ་ནེ་ཅི་ཆེད་ཀྱག་ཟེར་ན་མ་ནེ་ཉམས་པ་མེད་པ་མ་ཉམས་པ་ཞུ་ཏེ་ནོག། འོ་ད་འོ་ཏེ་བོ་ང་ཏང་སྤྲོས་བྲལ་ནམ་མཁའི་མཚན་ཉིད་ཟེར་ཁན་བོ་ཅི་ཟེར་ཅོས་ཟེར་ན་འོ་ཟུག་ཤིག་ཞུས་ཏེ་ནོག། དཔེར་ན་ཡུམ་རྗེ་བཙུན་བླ་མའི་ཏེ་ནེ་ཐུགས་ཀྱི་ཡེ་ཤེས་བོ་མོལ་ཏེ་ནོག་ད་ལེ། ཡུམ་རྗེ་བཙུན་བླ་མའི་ཉེ་རང་ངི་ཏེ་ནེ་སེམས་ཀྱི་ཡེ་ཤེས་ད་སེམས་ཐུགས་སི་ན་འཁྲུངས་ཁན་ནི་ད་ཡེ་ཤེས་ཡོད་ཀྱག་པ། ཏེ་བོ་ཧ་ལ། ཡང་ན་ང་ཏང་སེམས་ཀྱི་རང་བཞིན་བོའང་ཞུ་ན་འགྲིག་སྟེ་ནོག་ལེ། ཐུགས་ཀྱི་ཡེ་ཤེས་ཡང་ན་སེམས་ཀྱི་རང་བཞིན་ནི་ཏེ་ནེ་རྟོག་པ་དང་སྤྲོས་པ་ཐམས་ཅད་དང་བྲལ་ཞིང་། ཏེ་ནེ་ང་ཏང་ནམ་མཁའ་ཙོགས་ལ་ཁྱབ་བརྡལ་ཀ་རུང་ས་ཏེ་ནེ་ཐོགས་པ་མེད་ཁན། ནམ་མཁའ་ཙམ་ཞིག་ཁྱབ་སྟེ་ཏེ་ཡང་ནེ་འི་ཀ་ནེ་ནམ་མཁའ་འི་ནེ་ཚར་དུག་འི་ནེ་འགོ་ཟུག་དུག་ཟེར་རྒྱུ་མེད་པའི་ཏེ་ནེ་ངོ་ཅན་ཅིག་ཨིན་ནོག་མོལ་ཏེ་ནོག། ཏེ་བོ་སྐྱོད་པ་སང་ཏེ་བོ་ཅི་ཨིན་ཀྱག་ཟེར་ན་ཏེ་བོ་ཏེ་ནེ་ཡུམ་རྗེ་བཙུན་སྒྲོལ་མའི་ཆོས་ཀྱི་སྐུའི་ངོ་དང་། ཏེ་ནེ་སེམས་ཁོ་ནེ་ཐུགས་ཀྱི་སེམས་ཧ་ལ་སེམས་ཐུགས་རྒྱུད་ཐུགས་ཀྱི་སེམས་མི་ཏེ་ནེ་དང་པོ་དང་པོའི་ཏེ་ནེ་གནས་ལུགས་པོ་ཏེ་ནེ་ང་ཏང་ཅི་ཅོས་ཏེ་ནོག་ནི་སྟན་ན་མཛད་དེ་ནོག། འོ་ཏེ་ང་ཏང་ཨིན་ན་ང་མཚན་ཉིད་ཅན་ཟེར་ན་འོ་ཏེ་ང་ཏང་ཟབ་མོ་དང་མཉམ་པོ་པད་ཏེ་ནེ་ང་ཏང་པད་ང་ཏི་ཟེར་ན་ཟབ་མོ་ཟབ་མོ་མ་ཌི་ཊེལ་ཧ་ལ་ཟབ་མོ་དང་མཉམ་པོ་འོ་ད་འོ་ཡུལ་སྟན་ན་མཛད་དེ་ཀྱག་ད་ལེ། སྤྲོས་བྲལ་ནམ་མཁའི་མཚན་ཉིད་ཞུ་ཁན་བོ། ད་ཨིན་ན་ཐམས་ཅད་དེ་དང་དབྱེར་མེད་ཀྱི་ཟེར་ཁན་ཅིག་ཡོད་ཀྱག་ད་ལེ། ཐམས་ཅད་དེ་དང་དབྱེར་མེད་ཟེར་ན་ཀ་ཏོ། ཏེ་ནེ་ཐམས་ཅད་དུ་སུ་ཡ་ཟེར་རོགས་ཟེར་ཚང་མ་སུ་ཡ་ཟེར་རོགས་ཟེར་ན་ཏེ་ནེ་ང་ཏང་འདུས་བྱས་འདུས་མ་བྱས་པ་ཚང་མ་ཟེར་ཏེ་ནོག། ཏེ་ནེ་སེམས་དང་སེམས་བྱུང་ཚང་མ་ལ་ཟེར་ཏེ་ཀྱག། ཏེ་ནེ་ཕྱི་དང་ནང་གི་དངོས་པོ་ཚང་མ་ལ་ཟེར་ཀྱག། ཧ་ལ་ལེ། ཏེ་ནེ་ཆོས་ཐམས་ཅད། ཏེ་ནེ་ཙོགས་ལ་ཡང་ང་ཏང་སེམས་ཅན་ནི་ཀ་བཏང་ན་དབུགས་ཡོད་ཁན་ནི་ཀ་བཏང་ན་ཏེ་ནེ་འགྲོ་བ་དྲུག་གི་སེམས་ཅན་ཟེར་ཀྱག། ཏེ་ནེ་ང་ཏང་ཐར་པ་སྐྱོད་ཐར་པ་ཕེབས་ད་ཐར་པ་ཕེབས་ཁན་ནི་ཏེ་ནེ་སངས་རྒྱས་ཀྱང་སངས་རྒྱས་བྱང་ཆུབ་སེམས་དཔའ་ཏེ་ནེ་ཉན་ཐོས་རང་རྒྱལ་ལ་ཧ་ལ་ཡ་ཏེ་ན་ང་ཏང་སོ་སོ་སྐྱེ་བོ་ཐམས་ཅད། ད་ཏེ་བོ་ཞུ་ན་འགྲིག་སྟེ་ནོག། ཏེ་ནེ་ང་ཏང་ཡུལ་ནང་དུས་ཐམས་ཅད་ཏེ་ནང་ང་ཏང་ཡུལ་ཁྱབ་ཡོད་ཀྱག། དཔེར་ན་ཕྱོགས་བཅུ་ནམ་མཁའི་མཐར་ཐུག་པ་ཟེར་ཏེ་ཕྱོགས་བཅུ་ཤར་ལྷོ་ནུབ་བྱང་ནུབ་བྱང་ཕྱོགས་ཏེ་ནེ་ཕྱོགས་བཞི་མཚམས་བརྒྱད་སྟེང་འོག་གི་ཏེ་ནེ་ནམ་མཁའི་མཐར་ཐུག་པ་ཟེར་ན་པད་ཁོ་རང་འོ་ཏེ་ཚང་མ་ཞུ་ནོག་ཧ་ལ། ནམ་མཁའི་མཐར་ནམ་མཁའི་མཐའ་མ་ཐུག་པ་སེམས་ཅན་ཙམ་ཞིག་ཡོད་ན་ཏེ་ཡི་ང་ཏང་ཅི་ཡིན་ན་ཧ་ལ་ལེ། ཏེ་ནེ་དུས་གསུམ་ང་ཏང་དུས་ཟེར་ན་ད་ན་དུས་དག་ས་དུས་གསུམ་ཐམས་ཅད་འདས་མ་འོངས་ད་ལྟ། འོ་ད་འོ་ཏེ་བོ་ཐམས་ཅད་དེ་དང་ཧ་ལ་དེ་དང་ཟེར་ཁན་ནི་ཏེ་ནེ་ང་ཏང་ཞལ་ལྟ་བོ་ཅི་སལ་ཏེ་ཀྱག་ན་འོ་ཏེ་བོ་ཏེ་ནེ་སྤྲོས་བྲལ་ནམ་མཁའི་མཚན་ཉིད་ཞུ་ཁན་བོ་དང་ཏེ་ནེ་ང་ཏང་ང་ལ་ཤད་ད་མཛད་ཁན་ནི་ཏེ་ནེ་སྤྲོས་བྲལ་གྱི་ངོ་བོ་ནམ་མཁའ་ལྟ་བུའི་ཆོས་ཉིད། ནང་ཏེ་ནེ་རྗེ་བཙུན་སྒྲོལ་མའི་ཐུགས་ཀྱི་ངོ་བོ་དང་ཐུགས་ཀྱི་ངོ་བོ་དེ་དང་རྗེ་བཙུན་སྒྲོལ་མའི་ཐུགས་སི་ངོ་བོ་དེ་དང་ཏེ་ནེ་གཉིས་མེད་ཀྱི་ཡེ་ཤེས། ཏེ་ནེ་ཆོས་སྐུའི་ཡེ་ཤེས་བོ་ཧ་ལ། ཏེ་ནེ་ང་ཏང་ཆོས་སྐུའི་ངོ་བོ། ཏེ་ནེ་སེམས་ཀྱི་གདོད་མའི་གནས་ལུགས་དེ་དང་མོལ་ཏེ། ཏེ་ནེ་རང་བྱུང་གི་ཡེ་ཤེས་དེ་དང་འོད་གསལ་གྱི་སེམས་དེ་དང་ཟེར་ཏེ། འོ་དེ་ང་ཏང་ཟེར་ན་སེམས་ཀྱི་གདོད་མའི་གནས་ལུགས་དང་རང་བྱུང་གི་ཡེ་ཤེས་དེ་དང་འོད་གསལ་གྱི་སེམས་དེ་དང་ཏེ་ནེ་དབྱེར་མེད་མོལ་ཏེ་ད། དབྱེར་མེད་པ་ཟེར་ན་ང་ཏང་དབྱེར་མེད་ཟེར་ཅེས་དོན་དག་པོ་ངོ་བོ་གཅིག་པ། ཏེ་ནེ་ཁྱད་པར་གྱི་དབྱེ་བ་མེད་ཁན། ཏེ་ནེ་གདོད་མའི་ཏེ་ནེ་གཙང་མ། ཏེ་ནེ་རོ་གཅིག་པ་ཧ་ལ་ལེ། ང་ཏང་རོ་གཅིག་པ་ང་ལ་མ་ཞུས་ས་རོ་གཅིག་མ་ནེ་དཔེ་མི་ཉན་ཅེས་གཅིག་པ་ཨིན་ཁན། ཏེ་ནེ་སྟོང་པ་ཉིད་ཀྱི་རོ་གཅིག་མེད་ཞུ་བ་མེད་ད། འོ་ཏེ་བོ་དང་ཏེ་ནེ་ང་ཏང་ཆོས་ཀྱི་དབྱིངས། ཧ་ལ། ཆོས་ཀྱི་དབྱིངས་གཅིག་གཅིག་ཨིན་ཁན་བོ། ཧ་ལ། ཆོས་ཀྱི་དབྱིངས་ཨིན་ན་ཏེ་ཚང་མ་གནས་ཏེ་ཡོད་ཁན། ཏེ་ནེ་ཡེ་ཤེས་ཀྱི་དབྱིངས་གཅིག་པ་ཨིན་ཁན། འོ་ཏེ་བོ་མོལ་ཏེ་ནོག། ད་ལེ་ཐམས་ཅད་དེ་དང་དབྱེར་མེད་ཞུ་ཁན་བོ་ད་ཏེ་བོ་མ་ནེ་སོ་སོ་དཔེ་རྒྱུ་མེད་ཁན། ཏེ་ནེ་ཆོས་ཀྱི་སྐུ། ཐོག་མའི་ཏེ་ནེ་ང་ཏང་ཆོས་སྐུ། ཏེ་ནེ་ཐོག་མའི་ང་ཏང་གོ་མེ་གོ་མེ་ཏེ་ནེ་གཙང་མའི་རང་རིག་པའི་ཡེ་ཤེས་ཏེ་ནེ་གཉིས་ཀ་ད་ཏེ་ཀ་ཟུག་ཤེས་ན་ཏེ་ཚང་མ་ཏེ་གུན་ང་ཏང་དཔེ་མི་ཉན་ཅེས་རོ་གཅིག་གཅིག་མ་ནེ་དོན་དག་ཨིན་ན་ང་ཏང་གཉིས་སུ་མེད་མོལ་ཏེ་ནོག་ཧ་ལ་ལེ། ད་འི་བོའི་འོ་ཏེ་དོན་དག་པོ་ང་ཏང་ཏེ་ནེ་སྤྲོས་བྲལ་ནམ་མཁའི་མཚན་ཉིད་ཏེ་མཚན་ཉིད་དེ་ཆོས་ཅན་པོ་ཧ་ལ། སྤྲོས་པའི་མཐའ་དང་བྲལ་བའི་ཏེ་ནེ་ནམ་མཁའི་མཚན་ཉིད་དེ་ཏེ་ནེ་རང་བཞིན་དེ་དང་ང་ཏང་ཆོས་དང་སེམས་ཅན་ཐམས་ཅད་དང་ཧ་ལ། ཆོས་དང་སེམས་ཅན་ཐམས་ཅད་ཏེ་ནེ་ངོ་གཅིག་པ་དབྱེར་མེད་པ་ཞུ་སྟེ་ནོག་ད་ལེ། ངོ་གཅིག་པ་དབྱེར་མེད་ཀྱི་ཆ་ནས་ཏེ་ནེ་གནས་པའི་རྒྱུ་མཚན་གྱིས་ཧ་ལ། ཏེ་རྒྱུ་མཚན་བཅོས་ཏེ་ཏེ་རྒྱུ་མཚན་གྱིས་ཏེ་ནེ་རྗེ་བཙུན་སྒྲོལ་མས་སེམས་ཅན་ཐམས་ཅད་ལ་ང་ཏང་ཟེར་ན་ཁྱད་པར་མེད་པའི་ཐུགས་རྗེ་ཆེན་པོ་ཏེ་ནེ་ང་ཏང་མཛད་ད་ནོག་མོལ་ཏེ་ནོག་ལེ། ད་ཏེ་ཟེར་ཅེས་པོ་སྐྱོ་ཚ་ལེ། འོ་ད་ཏེ་བོའང་ཏེ་ནེ་ཀ་ཏོ་ཐམས་ཅད་དེ་དང་དབྱེར་མེད་པ། འོ་ད་ད་དུང་སློབ་མའི་གང་ཟག་ལ་མོལ་ཏེ་ཧ་ལ་ལེ། ཏེ་ང་ཏང་ཚིག་རྐང་གསུམ་པའོ། ད་དུང་སློབ་མའི་གང་ཟག་ཞུ་ཅེས་དོན་དག་པོ་ང་ཏང་ཅི་ཨིན་ཀྱག་ཟེར་ན། འོ་ན་མུ་མཐུད་དེ་ཟེར་ནོག། ད་རུང་མུ་མཐུད་དེ་ཏེ་ནེ་སློབ་པའི་ལམ་ལ་གནས་པ་ཟེར་ནོག། ད་རུང་ང་ཏང་སེམས་སྦྱང་བཅུག་ཅེས་ད་རུང་ཤེས་དགོས་ཤེས་ད་རུང་སྐྱོན་གྱི་དྲི་མ་འཕང་ཨིན་ཡོད་ཁན་ནི་ཏེ་ནེ་ལམ་ལ་གནས་པ། ཏེ་ནེ་སངས་རྒྱས་ཀྱི་བསྟན་པ་ང་ཏང་ཡང་སློབ་པ། ད་རུང་སངས་རྒྱས་ཤེས་སི་བསྟན་པའང་ཏེ་ནེ་ང་ཏང་ད་རུང་སངས་ཀ་ཟུག་རྒྱས་སངས་ཅེས་ནོག་རྒྱས་ཅེས་ནོག། ཏེ་ཚང་མ་ད་སངས་རྒྱས་འགྱུར་ཅེས་ལ་སློབ་པ། ཏེ་ནེ་ང་ཏང་ཉན་ཐོས་ལ་ཁ་ཅིག་ཉན་ཐོས་ལ་སློབ་པ། ཁ་ཅིག་རང་རྒྱལ་ལ་སློབ་པ། ཏེ་ནེ་ཁ་ཅིག་བྱང་ཆུབ་སེམས་ལ་སློབ་པ། འོ་ཏེ་ཚང་མ་ཏེ་ནེ་ཡུམ་ལྷ་མོ། ཏེ་ནེ་ཤེས་རབ་ཀྱི་ལྷ་མོ། ཡ་ནི་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ཏེ་ནེ་མིའི་གཟུགས་ལ་ང་ཏང་མིའི་གཟུགས་ལ་ཏེ་ནེ་ཡུམ་བཞེས་ཏེ་ཏེ་ད་ང་ཏང་ཏེ་ད་ཡུམ་བཞེས་ཏེ་དོན་དག་པའང་ཏེ་ནེ་ང་ཏང་ཅི་ཟེར་ནོག་ལེ། སྐྱེད་མ་འཚོ་བ། ཏེ་ནེ་ང་ཏང་སྐྱོབ་མ་མོལ་ཏེ། ད་སྐྱེད་མ་ཞུ་ཅེས་པོ་ཡེ་ཤེས་སྐྱེད་མ། ཡེ་ཤེས་སྐྱེད་བཅུག་ག་མཛད་ཁན། ཏེ་ནེ་འཚོ་བ་ཞུ་ཁན་པོ་སངས་རྒྱས་འཚོ་བ། ཧ་ལ། ཏེ་ནེ་སྐྱོབ་མ་ཟེར་ན་སེམས་ཅན་སྐྱོབ་པ་མཛད་ཁན། ཧ་ལ་ལེ། དཔེར་ན་སངས་རྒྱས་ཐམས་ཅད་ཀྱི་རྒྱུ་ཟེར་ནོག་ད་ལེ། སངས་རྒྱས་ཐམས་ཅད་ཀྱི་རྒྱུ། ཀ་བོ་ང་ཏང་དག་ས་ལྟོས་སོང་བ་མེད། རྫོགས་སངས་རྒྱས་ཞེས་ཏེ་ཏེ་ནེ་ཏེ་ཀ་ནེ་མེད་ད་ང་ཏང་སེམས་དཔེར་ན་ད་དུང་སློབ་མའི་གང་ཟག་ལ་ཏེ་ནེ་ང་ཏང་སློབ་མ་མི་སེམས་ཅན་ཀུན་ལ་ཏེ་ཡུམ་རྫོགས་སངས་རྒྱས། ད་ཡུམ་དང་རྫོགས་སངས་རྒྱས། རྫོགས་སངས་རྒྱས་ཞུ་ཅེས་དོན་དག་པོ་ཏེ་ནེ་ང་ཏང་ཡོན་ཏན་ཐམས་ཅད་རྫོགས་པ། ཏེ་ནེ་ང་ཏང་ཡེ་ཤེས་ལྔ་ཚང་བ། ཏེ་ནེ་ང་ཏང་སྐུ་གསུམ་ཡོངས་སུ་རྫོགས་པ། འོ་ཏེ་འདྲེ་ནེ་སངས་ཟེར་ཅེས་པོ་ང་ཏང་ཏེ་མོལ་ལ་ནོག་ཧ་ལ། སྒྲིབ་པ་གཉིས་དང་བག་ཆགས་དང་བཅས་པ་སངས་ཏེ། ཏེ་ནེ་ཉོན་མོངས་པ་དང་ཏེ་ནེ་ང་ཏང་ཤེས་བྱའི་སྒྲིབ་པ་ཟད་པ་སངས། ཏེ་བོ་ང་ཏང་ཅི་ཟེར་ནོག་ཟེར་ན་སངས་ཟེར་ཅེས། ཉོན་མོངས་པ་དང་ཏེ་ནེ་ང་ཏང་ཤེས་བྱའི་སྒྲིབ་པ་ཚང་མ་ཟད་དེ་སངས་པ་དང་སངས་ཞུས་ཏེ་ནོག་ཧ་ལ་ལེ། འོ་ད་རྒྱས་ཞུ་ཅེས་སི་དོན་དག་པོ་ནི་ཏེ་ནེ་ང་ཏང་ཡེ་ཤེས་དང་ཐུགས་རྗེ་རྒྱས་པ། འོ་ད་སེམས་ཅན་ཐམས་ཅད་ཀྱི་ཏེ་ནེ་དོན་རྒྱ་ཆེར་མཛད་མ་ཏེ་ནེ་ཁོང་ཧ་ལ་ལེ། འོ་ལ་ཏེ་ནེ་ཅི་ཀྱག་ཟེར་ན་ཡུམ་རྫོགས་སངས་རྒྱས་ཀྱིས་བསྐྱབ་ཏུ་གསོལ་ཟེར་ཁན་བོ་ནི་ཏེ་ནེ་ང་ཏང་ཡེ་ཤེས་ མ་ཏེ་ནེ་པ་ཏེ་ཡིད་ཆེས་ཀྱི་སྒོ་ནེ་ང་ཏང་ཁོ་ཡིད་ཆེས་ཤིང་ཧ་ལེ་ཁོ་ཏེ་ནེ་རྗེ་བཙུན་སྒྲོལ་མ་ང་ཏང་ཞབས་ཀྱི་པདྨོ་གཏུགས་ཤེས། ཏེ་ནེ་ང་ཏང་མ་ནེ་པ་སྐྱབས་མཆོག་ཏུ་ཨིན་པ་ན་ཏེ་ནེ་ཁོང་སྐྱབས་གནས་སུ་ང་ཏང་སྐྱོད་ཅེས། ཏེ་ནེ་ཏེ་ཀ་ནེ་སྐྱབས་སུ་གསོལ་ནིག་ཏེ་ནེ་ང་ཏང་གསོལ་བ་འདེབས་པ་ཧ་ལ་སྙིང་ཐག་པ་ནེ་ཏེ་ནེ་རྗེ་བཙུན་སྒྲོལ་མ་ང་ཏང་གསོལ་བ་བཏབ་ཅེས། ཏེ་ནེ་བྱིན་རླབས་སལ་ལ་མཛད་ཞུ་ཅེས། ཏེ་ནེ་ང་ཏང་བར་ཆད་སེལ་བའི་རེ་བ་མཛད་ཅེས། ཏེ་ནེ་ང་ཏང་ཅི་ནོག་ཟེར་ན་སྐྱོབ་པ་དང་ཏེ་ནེ་ཁོང་སྐྱབས་གནས་མཐར་ཐུག་ཨིན་ཁན་བོ་ང་ཏང་རེ་བ་བོར་ཅེས། ད་དོན་དག་པོ་ང་ཏང་ཡུམ་རྫོགས་སངས་རྒྱས་ཀྱིས་སྐྱབས་སུ་གསོལ་ཞུ་ཁན་དོན་དག་པོ་སྟོན་ཀྱག། ཏེ་ནེ་ང་ཏང་མཇུག་བསྡུ་བ་ཏེ་ནེ་ང་ཏང་ད་གསོལ་འདེབས་ཙོགས་པོ་ཟུག་ཤིག་ཀྱག། ད་རུང་ཏེ་ནེ་ང་ཏང་སློབ་པའི་ལམ་ལ་ཏེ་ནེ་ང་ཏང་གནས་ཁན་ནི་གང་ཟག་ང་ཏང་སེམས་ཅན་མི་ཀུན་གྱིས་ཏེ་ནེ་ང་ཏང་རྫོགས་པའི་སངས་རྒྱས་ཀྱི་ཡོན་ཏན་ཚང་མ་ཧ་ལ་ལེ་ལྡན་པའི་ཉེ་རང་ཏེ་རྫོགས་པའི་སངས་རྒྱས་སི་ཐུགས་ཀྱི་ཡོན་ང་ཏང་སྐུ་གསུང་ཐུགས་ཡོན་ཏན་ཕྲིན་ལས་ཀྱི་ཅི་ག་ཚང་མ་ལྡན་ཏེ་ཡོད་ཁན་ནི་ཏེ་ནེ་ཡུམ་རྗེ་བཙུན་སྒྲོལ་མ་ལྷ་མོ་ལ་ཏེ་ནེ་ང་ཏང་སྐྱབས་སུ་མཆི་ཞིང་ང་ཏང་གསོལ་བ་བཏབ་པའི་ཏེ་ནེ་ང་ཏང་དོན་དག་ཅིག་ཨིན་ཀྱག། ད་ལེ་ཡུམ་རྫོགས་སངས་རྒྱས་ཀྱིས་སྐྱབས་སུ་གསོལ་ཞུ་ཁན་བོ་ད་འོ་ཟུག་ཤིག་ཨིན་ཀྱག། སྐྱོད་པ་སང་ད་ཏེ་ནེ་བདེན་པའི་འི་ཚིགས་བཅད་པོ་འོ་ད་འི་ཚིགས་བཅད་བྱིན་རླབས་ཅན་འི་བདུན་པོ་ཏེ་ནེ་ང་ཏང་མཉམ་མེད་འབྲི་གུང་པ་ཆེན་པོ་རིན་ཆེན་དཔལ་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་ཏེ་ནེ་ང་ཏང་ཨི་ཆུང་ཕུག་ཏུ་ཏེ་ནེ་པ་རྗེ་བཙུན་སྒྲོལ་མ་གསོལ་བ་པ་བཏབ་པའི་དུས་སུ་འོ་ད་ཏེ་ནེ་ནམ་མཁའ་རུ་ཏེ་ནེ་མ་ནེ་ཁོ་རང་ཕུག་པ་ཁོ་རི་ན་ནམ་མཁའ་ནེ་ཏེ་ནེ་པ་རྗེ་བཙུན་སྒྲོལ་མ་བདུན་དངོས་སུ་མཇལ་པ་སང་ཏེ་ནེ་འོ་ཏེ་ཟ་ནེ་ཏེ་ནེ་ང་ཏང་འི་ཚིགས་བཅད་པོ་པ་ཏེ་ན་ཁ་རི་ཁ་ཐུག་ག་ཏེ་ནེ་གསུངས་སྟངས་ཁན་ནེ་ཏེ་ནེ་མ་ཚིག་ང་ཏང་གསུང་ཅིག་ཨིན་ཀྱག། ཨིན་ནའང་ང་ཏང་ཙོགས་སེ་ཏེ་ནེ་མི་ཕལ་པ་གང་ཟག་ཅིག་གི་ད་ང་ཏང་རང་ངི་རྣམ་དཔྱོད་ཏེ་ཆུང་བའི་ཏེ་ནེ་མ་ནེ་རྣམ་དཔྱོད་མ་ནེ་མ་རྒྱས་ཀ་ནེ་ཏེ་ནེ་ཏེ་ཐོག་ནེ་ང་ཏང་འགྲེལ་བཤད་མང་ཉུང་ཅིག་ཏེ་ང་ཏང་ཞུ་ཅེས་སི་ད་ང་ཏང་ཅི་ག་ཙོགས་པོ་བརྩོན་འགྲུས་ཙོགས་པོ་མཛད་པ་ཨིན་ནའང་ཨིན་ན་ད་ནོར་འཁྲུལ་དང་ཏེ་ནེ་ཧ་ལས་ཤེས་སི་ང་ཏང་ད་ཚིག་ལ་མི་བརྟེན་དོན་ལ་ལྟོས་མོལ་ཏེ་ད་པ་བདེན་པའི་ཏེ་ནེ་ཚིག་པོའི་ཀ་ནེ་ཏེ་དོན་ལ་ཕབ་ཅེས་པོ་མ་དཀགས་པོ་ཞིག་གི་སྐྱོད་ཡོད་ཀྱག། ད་བདེན་པའི་ཏེ་ནེ་ད་འདི་ཀ་ང་ཏང་སྐྱེས་བུ་རབ་འབྲིང་ཐ་གསུམ་མི་རང་རང་ངི་ཏེ་ནེ་འི་ཀ་ཟུག་ཞིག་ཨིན་ན་ཏེ་ནེ་སྐྱེས་བུ་ཆུང་ངུན་གུན་ལ་སྐྱེས་བུ་ཆུང་ངུན་ནི་ཁོ་རང་གོ་བ་དང་དོན་དག་ལེན་ན་མཛད་ཅེས་ཤིག། ཏེ་ནེ་སྐྱེས་བུ་འབྲིང་ངི་གོ་བ་དང་དོན་དག་ལེན་ན་མཛད་ཅེས། ཏེ་ནེ་སྐྱེས་བུ་རབ་བ་ནི་ཏེ་ནེ་བདེན་པའི་ཁོ་རང་ད་ཧ་ལས་ཤེས་སི་ཏེ་ནེ་འི་ང་ཏང་ཚིག་རེ་རེ་ནང་ང་ཏེ་ནེ་དོན་གྱི་སྙིང་པོ་པ་ཐིལ་ཏེ་ཀྱག། ཏེ་དོན་གྱི་སྙིང་པོའང་རྒྱ་མཚོ་ཙོགས་ཟབ་པ་དང་རྒྱ་ཆེ་བ་མ་གཏོགས་མ་ནེ་ཁོ་རང་དག་ས་མ་ནེ་དོན་དག་ཏེ་ང་ཏི་འཇིག་རྟེན་པའི་གླུ་དང་ཙོགས་ཤིག་གི་ཏེ་ཚིག་ཞིག་མེན་ཀྱག། སྐྱོད་པ་སང་ད་འི་དོན་གུན་ཏེ་ནེ་མ་ནེ་ང་ཏང་ལོ་ལོ་ཟླ་བ་ཟླ་བ་པ་མི་ཚེ་མི་ཚེ་སློབ་སྦྱོང་ཅོས་ཏེ་མ་གཏོགས་ཏེ་ནེ་ང་ཏང་མཁྱེན་ཅེས་མ་དཀགས་པོ་ཡོད་ཀྱག་པ། ཏེ་ཕི་ཡ་ཏེ་ནེ་དག་ས་ང་ཏང་འི་ཀ་ཤོ་ལོ་ཀ་བདུན་པོ་ཏེ་ནེ་མདང་ཅིག་ཅིག་ཕུལ་ལ་མཛད་འདུག། ཏེ་མེན་ན་ངས་འི་ཀ་ནེ་ཕུལ་ཨིན། ཏེ་ནེ་ཏེ་བོ་དང་ཏེ་ནེ་ད་དོ་རེ་ཞིག་ཏེ་ནེ་ད་ང་ཏང་ཨི་ཆུང་ཕུག་དང་ཏེ་བོའི་ཏེ་ནེ་པར་ཞིག་ཡང་ཏེ་ནེ་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་ཨི་ཆུང་ཕུག་གི་ཏེ་ནེ་པར་དང་ད་ང་འི་ཀ་བརྙན་ཐུང་ཆུང་འདི་ཡོད། ད་ཏེ་བོ་ཅི་ག་ཆ་ན་ངས་ཀ་ལིན་ཧ་ལ་ལེ། ད་ཁོ་ཨིན་ནའང་ད་གོ་ས་ད་མ་རོགས་པ་ཨིན་ནའང་ད་ཨི་ཆུང་ཕུག་ཞུ་ཁན་བོ་ཀ་བོ་ན་ཏེ་ནེ་འི་སྒྲོལ་མ་སྐྱབས་བདུན་པ་གསུང་ང་མཛད་ཁན་ནི་ཏེ་ནེ་བྱིན་རླབས་ཆེན་པོའི་ཏེ་ནེ་ང་ཏང་ས་གནས་པོ་ཨིན་ཀྱག། སྐྱོད་པ་སང་ད་དེ་རིང་ནེ་ཕར་ལ་ཏེ་ནེ་ང་ཏང་སྒྲོལ་མ་སྐྱབས་བདུན་མ་ཏེ་ནེ་ཚར་ཏེ་ནོག། ཏེ་ནེ་གསན་ཁན་ལྷན་རྒྱས་སི་ཏེ་ནེ་ད་མང་ཉུང་རིག་ཕན་ཐོགས་ལེན་ན་མཛད་དེ་འགྲོ། ཨིན་ནའང་མང་ཉུང་ཅིག་མ་གཏོགས་ད་དག་ས་ང་ཏང་ཨིན་ནའང་འཛིན་གྲྭའི་ནང་ང་ད་ཊི་ཅར་ཅིག་ནང་ཏེ་ནེ་ང་ཏང་དགེ་ཕྲུག་དགེ་རྒན་སི་ཊུ་ཌེན་ཊི་ནི་ཚུལ་ཅིག་ག་ཏེ་ནེ་ང་ཏང་གུ་རུ་ཤིས་ཤའི་ཚུལ་ཅིག་ད་ཏེ་གུ་རུ་ཟེར་ཁན་བོ་ཡང་ཅིག་ཅིག་མ་ན་ཧ་ལས་ཤེས་སི་ཏེ་ང་ཏང་སི་པི་རི་ཅུ་ཨལ་མཱས་ཊར་ཟེར་ཏེ་སི་པི་རི་ཅུ་ཨལ་གུ་རུ་ཡོད་ཀྱག། ད་ཏེ་ཟུག་ཞིག་མེན་པ། ཏེ་ནེ་ང་ཏང་ནར་སི་རི་ཊི་ཅར་དང་ནར་སི་ཏེ་ནེ་སློབ་ཕྲུག་ཀུན་ད་བདེན་པའི་ཏེ་འཛིན་གྲྭ་10་པ་ཨིན་འགྲོ་པ། ཨིན་ནའང་ཏེ་ནེ་དགེ་རྒན་བོ་ཏེ་ནེ་ནར་སི་རི་དགེ་རྒན་ནི་ཧེ་སབ་ཙོགས་ཤིག་ག་སྔོན་འགྲོའི་དགེ་རྒན་ཙོགས་ཤིག་ག་ཉེ་ཞ་གཟིགས་དགོས་ཤེས་ཡོད་ཀྱག། སྐྱོད་པ་སང་ད་ཨིན་ན་ཆ་ལག་དང་ཏེ་ནེ་ང་ཏང་བདེན་པའི་ད་འི་ཕྱག་དཔེ་ཁོ་རང་ཏེ་ནེ་ང་ཏང་རྟེན་འབྲེལ་ལི་སྐོར་ལ་མང་པོ་ཡོད་ཀྱག། ཏེ་ནེ་ཕྱག་དཔེ་ཁོ་རང་ན་ཏེ་ནེ་ང་ཏང་ད་རྟེན་འབྲེལ་དང་ཏེ་ནེ་ལས་རྒྱུ་འབྲས་སི་སྐོར་དང་ ད་དེ་ནས་མ་ནས་མ་མང་པོ་ཞིག་གི་ཅིག་གི་ནང་ང་ཨི་བ་མཛད་དེ་ཡོད་ཀྱག། ད་ཨི་ཚིག་ཟེར་ན་ད་དེ་ཚང་མ་དེ་ནས་ང་ཏང་དཔེར་ན་སེམས་དང་ནམ་མཁའ་དང་དེ་ནས་སྤྲོས་བྲལ་དང་དེ་ནས་དེ་ཟུག་གི་གསུངས་ཀྱང་ཀ་འདུག་ག། དེ་ནས་གཉིས་སྣང་དང་སྐྱོད་ས་སྐྱོད་པ་སང་དེ་ནས་དེ་འོ་མ་ང་ཏང་ཕི་ཡ་མ་དེ་ནས་ཐུགས་སེམས་མེད་ཀྱི་བོར་ཅེས་པོ་མ་དཀགས་པོ་ཙོགས་ཤིག་སྐྱོད་ཡོད་ཀྱག། དེ་ནས་ཀའོ་མ་མང་པོ་ཡིན་ན་ང་ཡང་གསུང་ཆོས་མང་པོ་སྦྱངས་ཏེ་ཉམས་ལེན་མང་པོ་མཛད་མཁན་ཡོད་ཀྱག། ཁོང་ནས་ཕི་ཡ་དེ་ནས་མ་ནས་ལ་མོ་ཙོགས་ཤིག་ཞུ་ན་ད་ལ་མོ་ད་མ་ནས་ཡིན་ཏིག་མི་རུག་ཧ་ལ་ལེ། དཔེར་ན་ང་ཏང་ཐུགས་གཉིས་མེད་ཀྱི་ལ་མོ་ཞུ་མཁན། དེ་ནས་ཡང་དག་གི་དོན་ང་ཏང་ཅི་ཞུ་ཡིན་ཟེར་མཁན་ཚང་མ། དེ་ནས་ང་ཏང་སེམས་རང་བྱུང་གཉིས་མེད་ཀྱི་ཡེ་ཤེས་ཞུ་མཁན། དེ་སེམས་གཉིས་སུ་འཛིན་པའི་བག་ཆགས་ཞུ་མཁན། འོ་ད་དེ་ཚང་མ་དེ་ནས་ང་ཏང་དག་ས་རྟོགས་པར་དཀའ་བ་ཞུ་མཁན། དེ་ནས་འོ་དེ་ཚང་མ་མ་ནས་ཅི་ག་མང་པོ་ཡོད་ཀྱག། ང་ཏང་ཞུ་ཅེས་དོན་དག་པོ་མ་ནས་གསུང་དགོས་ཤེས་ང་ཏང་ཧ་གོ་དགོས་ཤེས། དེ་ནས་གྲུབ་མཐའ་ངན་པ་ཞུ་མཁན་པོ་ཚང་མ་ད་གྲུབ་མཐའི་སྐོར་མ་ནས་ཆ་ཚང་ཞིག་ཤེས་དགོས་ཤེས་ཀྱག་ང་ཏང་ལེ། ཁོ་རང་ཕྱི་རོལ་པའི་གྲུབ་མཐའ་དང་ནང་པའི་གྲུབ་མཐའ། ནང་པའི་གྲུབ་མཐའ་ན་བྱེ་བྲག་སྨྲ་བ་མདོ་སྡེ་པ་དབུ་མ་པ་སེམས་ཙམ་པ་ཟེར་མཁན། དེ་ནས་ཡིན་ན་ང་ཏང་ཆོས་སྐུའི་དོན་ཧ་ལ་དཔེར་ན་ང་ཏང་དག་ས་དེ་ནས་དེ་ཆོས་སྐུའི་དོན་པོ་ཀ་ཟུག་ང་ཏང་ཧ་གོ་ཡིན། ད་དེ་ཚང་མ་བདེན་པའི་དེ་ནས་ང་ཏང་ཚིག་ནང་བཞིན་གྱི་མཁྱེན་དགོས་ཤེས་ཀྱག། སྐྱོད་པ་སང་ད་ཨི་ཙམ་ཞིག་ཡིན། དེ་ནས་ཚང་མ་ལ་བཀའ་དྲིན་ཆེ། ཐུགས་རྗེ་ཆེ། ཡང་ང་སྟིང་མ་ང་ཏང་དུས་ཚོད་ཐོབ་ན་ཀ་ཏོ་ཡང་ང་ཏང་ཅི་ག་གཞུང་རིག་ཡང་མཇལ་ཆེ་ཆེ་བརྩོན་འགྲུས་སྐྱོན་ཅེས་ཟེར་ན་ང་ཏང་བདེན་པའི་མཇལ་ཆེ་ཆ་མི་རུག། སློབ་གྲྭའི་ནང་ད་ཡང་ཕྲུ་གུ་དང་མཉམ་པོ་ཡོད་པ་སང་ད་དེ་བ་ནང་དེ་ནས་ཡང་མང་པོ་མཇལ་ཆེ་ཆ་མི་རུག། ད་ཨི་ཙམ་ཅིག་ཡིན། ཚང་མ་ལ་ཇུ་ལེ།